နဂလေးဆိုမဲ့နှစ်ကျန်းဆိုင်ဝဲကြအနေပြီးတော့ဒီသုံးကျန်းဆိုင်ဝဲကြသမင်းနောက်ဆက်မှာသုံးကျန်းလောက်ဆိုင်တဲ့ဝဲကြဒါတော်ဝါရဲနဲ့သုံးပါလို့ပါဘဝိတဝိတ္တနယတဝိနယနာတုသေဝကာယဝါစာနာဝိနယတာဝိဒုရေယဝိနယောဝိနယောတိအခါတော်ဝိလယနာတုသေဝသေဝလေးလမ်းယူလိုက်ဝိနည်းတော်ဝိဒိတာနေတာစေဝဝိနည်းတော်သောစဆက်ပြီးတော့စေဝဆရာတော့ကိုင်ကဲ့အောင်လို့လောက်တာပါဝိနည်းတော်သောစဝိရဝိဒိတာနေတာစဆက်ပြီးတော့ဟုတ်လားဝိရှိရတဲ့မဲ့စေဝစေဝနေစသံဃိယမှာတော့ရှင်းမှာစေဝနောက်မှာစဂါထာဘုရားမမြဲကြစေဝနေစသုံးနေရမှာရှေ့မှာစေဝနောက်မှာစခါထာယုကမြဲကြရှေ့မှာစေဝထားတဲ့နောက်မှာစထားတဲ့ဘာသာဆိုတော့စေဝနောက်ပါထားလဲရတာပဲစနောက်ပါထားလဲရတာပဲမြေဘူးတခါတည်းဆိုတော့ဝိဝိတဝိဒိတနေယတာစဝိဝိတနေယဝိဒိတနေယလို့ခွဲဝိရဏနေရာတခုဝိဒိတာနေရာတခုဘာကြီးနောက်၌ရှိသောပိုက်ရှင်လိုက်ပုတ်တိုင်းသာနေရာဆိုတဲ့ဘုံနောက်ကပုဂ္ဂိုလ်ဝိရဏနေရာဝိဒိတာနေရာလည်းအဲ့လိုနှစ်ပေါ်လုံးရှင်ပြီးတော့နေပြီနောက်ကရှင်ဝါကစာရင်းပေါ်လာနေလို့လေဝိရဏဝိဒိတာနေရာသာရှင်ဝါအရိယစေဝါစာရုံကပါစာရတဲ့ဘုရားနာတော်စာရတဲ့ပေါ့ရှင်မစေဝါနောက်မှာစတဲ့အဲဒါနဲ့စေဝါကိုရှင်းပြလားဝိရိယဝိသေသနယတ္တစေဝါအထူးအပြားများရှိသောနည်းထူးသောနည်းရှိသည်အဖြစ်ကြောင့်လည်းပါနမဟုအနယံတရားကိုခံရမှာဧကတောဟိကုသောဧကတောပရိယောသောစတဲ့ဧကတောကံဘောကံဘောရဲ့ကံဘောကရေယဝိနယောအဲအောင်အိမန္တဝိနည်းကလို့တာမခံရမှာဝိရိယဝိသေတနယတ္တစေဝအထုရအပြာရှိသောနိထူးသောနိရှိသည်ဖြစ်ကြောင့်၎င်းကာယဝါစာနံကိုနှုတ်တော်ကိုဘောနှုတ်ရာကိုနှင့်နှုတ်ကိုတည့်ဆုံးလာတယ်မဟုတ်ဘူးကာယဒွါရမှာဖြစ်တဲ့ဉာဏ်ကြီးမှုဝစီဒွါရမှာဖြစ်တဲ့ဉာဏ်ကြီးမှုဌာနဝဇ္ဇာအပ်ပြောတာကာယဝဇ္ဇနံကိုနှုတ်တော့ကိုဝိနည်းနာမှာရုပ်ရှင်ရှိတယ်ရုပ်နောတုဤဆုံးကိုရှင်မှုစတ္တိကံဝိနည်းနာရုပ်ရှင်ရှိတော့စတ္တိနာဥပါဒတ္ထာယုံတော့တိတုံခုရှေမှုစတ္တိကံကာယဝါစနာကိုနှုတ်တော့ကိုဝါကာယဒွါရနဲ့ပြောရရင်ကျင်းခြင်းဝစီဒွါရနဲ့ပြောရရင်ကျင်းခြင်းတော့ကိုလွန်ကျုပ်မှုတော့ပဲရကာယဒွါရနဲ့ပြောရရင်ကျင်းခြင်းဝစီဒွါရနဲ့ပြောရရင်ကျင်းခြင်းတော့ဝိညာဏတောစာနဂုလောဇေဝပြောလိုက်ရနော်ဘုရားဝိညာဉ်ရဲ့ဇေဝဝိညာဉ်တော်စေဝရရအဲစေဝပါစေဝကိုရှေ့ပြီးတော့စာလေးနေလိုက်တော့ဝိညာဉ်တော်ဆက်သုံးမဓာတိအဖြစ်ကြောင့်၎င်းသုံးမဓာတိအဖြစ်ကြောင့်၎င်းဝိညာဉ်တော်ဝိဝိဝိညာဉ်တရားဤအနက်ကိုတိပုံသောပညာရှိတို့သည်အယဝိညာဉ်အယံဝိညာဉ်နဲ့နောက်ကဝိညာဉ်နှစ်ပုတ်အထူးကိုပေါ်ပြပါလို့တိရကဓမ္မရှိမှမေးခဲ့ရဲ့အယံဝိညာဉ်ကအဋ္ဌပညာကိုပြောတာပါဠိတော်အစဉ်ကိုပြောတာတေမီတရအယကဘရကိုပြောတာနောက်ကဝိညာဉ်ဒီကပညာနာမည်သွားတာပညာအဋ္ဌပိတတ္တပညာပဇက်ကပြောတဲ့တတ္တပညာအယံဝိညာဉ်ကအယကပြီးတဲ့အဋ္ဌပညာအဲ့တော့ဝိနည်းတော်ဝိနည်းဝိနည်းတော်ရဲ့အနေကိုတိကုံတော်ပညာရှိလို့ပြရရမယ်။ဒီအဋ္ဌပညာတင်းကြီးဒရဟုဆိုရတော့ဝိနည်းပါဠိတော်အစဉ်ကိုဓာတ်ရောက်ပါမယ်။
ရာဝိညာဉ်ဤအတ္တပညာသင်္ကြန်ဒရသဆိုတာဝိနိပါဠိတော်အစဉ်ကိုလည်းမျိုးထုတ်ပြလိုက်ပါလေထဲကိုဒရကိုပြောလာဝိနယောတိတတ္တပညာတင်ညာဟုဆိုတော့ဝိနည်းမီလေးကိုရဲ့အာဂရတွဲတွဲပြေတော့မင်းတို့ဝိနယောတိဝိနယောဟုလေးပေါ်ရအောင်အဲတော့ထုံးကြပါလားဝိနယောတိဝိနယောဟုလေးဒါတော့အာဂရသရာနဲ့အတန်းသေးအရင်တော့လို့ဝိနယောတိဝိနယောဟုလေးပြောဝိနယောကိုသစ္စာတတ္တပြာနဲ့ပြရမှာပေါ့ဘုရားတန်းပြရဝိနယောတိတတ္တပညာတေညာဟုဆိုရသောဝိနည်းမီဤဟုသွားနာမည်ပြောတာပါခြေရအရဝိညောကဝိညောကအရတော့ဒရတ်ကိုပြောတာပါထုံးပေကိုထုံးပေလို့ခေါ်တော့ကွာခွန်ပေကိုတော့ဟိုးအထဲကိုဒရတ်ကန္နာပင်တကဒရတ်ကြီးနဲ့မြို့သားရဲ့ကြားကြည့်ချက်ထုံးပေထုံးပေလို့ဆိုတာနာမည်ဒရတ်ကပြောတဲ့နာမည်လေးပြောတယ်ထုံးပေကိုထုံးပေလို့ခေါ်ရဲ့ထုံးပေထုံးပေလို့ခေါ်ရဲ့ကောင်းပြီလို့ဆိုတာကတော့နော်ကောင်းပြီလို့ဆိုတာကနာမည်ပြည့်ညတ်ဝေဒယောတိတတ္တပြည့်ညတ်တေညာဝိသုရတဝိနိမီဟုရဲ့အက္ခတောဆိုအပ်၏အဲဒါတော့အဲဒုက္ခိန္ဒရိယသုဝိဒာဝိနိဒာမယတာဒေဝအထူးကြီးပြားပြားစီတော်နေထူးတော်နေရှိပြည့်ပြည့်သောလံကောရာဝါသနာဂုဏတုဘူဝါသရဏဖြစ်သောတွင်ပြုခြင်းသရီရဏဖြစ်သောဘုံပြုခြင်းမျိုးကိုကုဏီယသောဇီဝအသမတတိယဖြစ်သော၎င်းဒီနိယသာဝိတုဟိဝိညာတရားယနေ့ကိုရှိကုန်သောဒီနာရှိတို့သည်အယဝိညာယောဤအထာပညာတင်ဒီရဏဟုဆိုသောဝိနိပါဠိတော်ရှင်မူဝိနိတိကပါဠိတော်ရှင်မူဝိနိတိကအယဝိနယောဤအတ္တပညာတိရဏဟုဆိုရသောဝိနိဝိနိမိတကပါဠိတော်ရှင်မူအဝိနယောဝိနယောတိအတ္တပညာတိရဏဟုဆိုရသောဝိနိမိဟု၍အခါတော်ဆိုရသည်အဲဤလည်းပါအခါတော်ဆိုရ၏ဒီတိတ်ကဖြစ်ခဲ့တယ်ဆိုတဲ့အကြောင်းကိုပြောတာမဟုတ်ဘူးပြောတော့ပြီးလို့ဆိုပြရတယ်ဒီမှာဒီဘောအခါတော်တော်ဆိုရ၏တဲ့နော်အဲရောမာညာနာသူမိတော်ဝိဒေတာနယတာဇေဝအလူလိုပြားပြားရှိသောနီသူတော်ဒီကြီးဒီပြည်သောလောဘာယဝါဒနံဂုဏတို့ကိုဘာဘာယရောဒနာပြည်သောလွန်ကျူးခြင်းသတိရောဒနာပြည်သောလွန်ကျူးခြင်းတို့ကိုဝိနည်းတော်သာနယနာတော်ဝိနည်းနာတော်သာကုမတတိပြည်သောလောဝိနည်းတော်ဝိဓူဤဝိနည်းတရားယနေ့ကိုတည်ဟုံသောပညာရှိတို့သည်ယံဝိနယောဒီအတ္တပညာသင်္ကြန်ဒရဝဇဝသောဝိနိပိရကပါဠိတော်စဉ်ကိုဝိနယောတိဝိနယဝိနယောတိသရပညာသင်္ညာဥဇဝသောဝိနိပိဟု၍အဘာတော်ဆိုအပ်၏ဟဲ့ဘောဒီလက်ကနမရှင်မှာဝိနယောနှစ်ပေါ်အထုကိုခေါ်ပြပါသတိပြမလားဒါအနေရပြီးတော့တာလေပါအဲ့ဒီဆိုရဟုတ်ပြီဟုတ်ပြီကဲနံပါတ်3ဆက်မယ်နံပါတ်3ဟောနိဒိနေတသမေအာယသမန္တိမကတ္တဗတေရောဘေခုအာမန္တိတိနမသမပါရတိကဝကြခွဲနေတာဟုတ်လားမဝကြဝလတ္တခုဏဝကြလတ္တခုဏဝကြလတ္တခုံမှကျိုးကသာထွက်ရများကြခုံဆိုတဲ့အတအကြောင်းနာဝကြကြံတယ်နာမနိကနဲ့ကာရဏဝကြကိုသဘာနာမထားပဲတဝကြချာဘောကဖလဖြစ်တဲ့အကျိုးရင်းကိုသဘာနာထားပါသဘာနာမလွဲပါစေနဲ့နော်စာသမြင်စာထွက်လဲမခက်ပါဘူးဗျာဟဲ့နောမယာနာအေဝံစာဆက်နဲ့ဒီဝါသာဇဉ်စာထုတ်ကမြင်ပြီးသားပါဆရာမတော်ခဲ့ရမှာဇာတ်သာဒီဝါမှာသုံးရတဲ့ပြီးတော့ကြောင့်ဒီတို့လည်းပဲဤလေးတဲ့တို့ကံနေသွားရောမှာဒ
ဟောပြာဟောပြီအေဝံတို့ဆရာမသရာမြေအလုတ်တန်နဲ့ဖြတ်ပြထတ်တပ်ပြီဘောဒါဆိုအဝိဉ္စိလိုက်ရှာမှာမလိုပဲနဲ့အမိမကတ်နေတဲ့ပုတ်ကလေးကလည်းထွက်ရောက်ဗျာထွက်ရောက်မယ် ဟဲ့တော့မယ်နိတိနေစာစပ်ပါဦးဟာစာစပ်တယ်စာတော်တတ်တယ်ဆိုတာတရားရှိကြီးများတော့အာစာစပ်တယ်အကုန်စပ်အကုန်တတ်တာအကုန်တတ်တာတဝက်ပဲကမယ်အကုန်တတ်တယ်စာတော်စာလာစာစပ်ကြည့်ပြီးတော့ဆုံးပြရတာဘုရားနိတိနေပါတော်ပြတယ်မေတော်ကြောင့်အာမန္တိတိတိုင်းလက္ခဏာအာမန္တိတိတိုင်းလက္ခဏာ အမန္တိကလက္ခဏာကြီးရပါစေကြည်လက်ချောက်ခေါ်တဲ့အဲ့ဒါကိုအမန္တိကဒါကြပါစေကြည်မတ်အတ္တနိတိနကမတ်တ္တအမမဟုတ်မတ်ချောက်မတ်ချောက်အမန္တိကမတ်အတ္တလက်ချောက်ဒါဆိုအမန္တိကဘုရားနာပေတော်ကြောင့် အမန္တိတိကဒါကြပါစေကြည်အေးနိသိနေသူဆံရမသရာမြေလုတ္တန်တွေထွက်ပြပါနမနဲ့မှာသွားမေးရင်ပါရဇိကမေးမေးဒီလက်ကမေးမေးပေါ့အာမန္တိတိကိုအေတုအာမန္တိတိသောပဒံလက်ချောက်ပြပြီးရေကိုယ်ကနေလို့လက်ချရင်လက္ခဏာကိုရခြင်းမှာလူရှိတော်မူသောအထောက်အထားဆရာသည်နိသိနေသောပတ်ပေါ်မေး အဲ့တော့တန်နေစက်တန်ဒီပြေပုံစံလို့ဆိုတော့နာတို့ပြရတကတော့အကုန်ရပြီပေါ့ဗျာတော့တော်တော်ဝနာဒီကုန်ရပေါ့အဲ့တော့မှညာတာတတ်သမိန်စာစပ်မယ်ပေါ့သဇမေငါစာစပ်တန်စာတဝတ္တတယ်မကားဘူးအများကြီးတယ်သဇမေငါသောဝေနာပြေသောကြောင့်အာသမန္တိနာ အာသမန္တိနာဒုရဏိကနာဝိသေသနာအာသမန္တိကဒုရဏိကနာဝိသေသနာဟုတ်ပြီဒီလည်းပေးရတသမိန်ထိုးသောသဘောရှိသောအာယသမန္တေအရှင်အာနန္ဒာတိတဲ့နော်ဝိသေသနာပေါ်ပေးပါဆိုတသမိန်ထိုးသောသဘောရှိသောအာယသမန္တေအရှင်အာနန္ဒာတိရတယ်အဲ့ဒါကိုပေါင်းပြီးတော့ဖို့အရှင်အာနန္ဒာတိ ဒီလိုတော့ဘာမတော့စာစပ်ပါဆင်တာဘောဘာမတော့တဲ့ကနာဝိဒနာဝိဒ္ဓိယဆိုင်မှာဘောတော့တို့တို့ဘောရှိတော်မူတော်ဘောမြတ်စွာဘုရားသည်ဟဲ့အာယသမန်တွေဆက်ဆက်လာအောင်ဟဲ့အာယသမန်တွေကဒီကေနဘေကောကြောင့်ဤဒီနေတာလက္ခဏာဝနာကနာဤဒီနေကလက္ခဏာဝနာကြီးရပြီးသားဟဲ့နေကေနဝလက္ခဏာဝန်တံတော့ ဒီပါဒုလက္ခဏာဤပြာဝိသေယီလက္ခဏာကိုယ်ကိုယ်ရဲ့ခေါ်လက္ခဏာဒုလက္ခဏာဤကရိယာဝိသေယီလက္ခဏာကိုယ်ရုံးနေတယ်တန်ဆက်အာမန္တေကအာမန္တေကဒီကေနဘေသောကြောင့်ဤနေနေတာလက္ခဏာဝရကတာဤနေနေကလက္ခဏာဤပြာဝိသေယီလက္ခဏာဤမဟုတ်ခုခန့်လက္ခဏာကရိယာဤနေနေက လက္ခဏာပြာဝိသေယီအေးတန်ဆက်မလွဲ့နေဤကြောင့်တဲ့လွဲ့နေတော့ပဲအာသမန်တွေကဒီရဲ့တပည့်တော်ကြောင့်ဤဒီနေတာလက္ခဏာဝရကတာဤဒီနေကလက္ခဏာပြာဝိသေယီအာဟောပြီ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 အာသမန်တွေကိုဆံရလာပြီးတော့ဒါရမေလို့တန်တွေထွက်ပြပါနာမအနေမှာနေစာသမြေမှာလောက်တတ်နေစာသမမြေဘာမှမလောက်တတ်ဘူး စာကြကလည်းမလာကြည့်ရချင်းညောင်လို့ပဲမှွန့်ညောင်ကြည့်ခဲ့ကြတော့အထက်ပိုင်းကြောင်မျိုးကအလားနေညောင်တက်ရလာတော့တော်တော်တာလေးတော်ရမရှိဘူးအဲ့တော့မကြည့်ဘူးလားမှွန့်မနေဘူးလားဒီမှာလည်းကြည့်ကောင်းလားအဲ့မလာကြည့်မှာမှွန့်ညောင်ကြည့်ခဲ့ဘူးလားဟဲ့အနောမိုင်းလားမကြည့်ပါဘူးနေ ဘာလို့မကြည့်ရမှာလဲဟာကြည့်ခဲ့တော့ပါမကြည့်ဘူးလားမဟုတ်လဲကြည့်ခဲ့ပါရှင်ဘုရားဒုက္ခပါလေကြည်လိုက်သမ်းပါမင်းကြည့်ပါဗျာကြည်ပါလေဗျာတိတလောက်တော့ကြည်ပါလေဗျာပြောစမ်းပါဘမှုတော်ရံဖြစ်ပါဘူးတတိယတိတလောက်တတိယတိတလောက်ကြည်ပါလေဗျာ
ဝိတော်ဒီတော့ကြည်ပါရဲ့ရှင်များမြတ်တင်ကရိယာနေရုပ်တွေခဲသတ္တပါတိလေဗျာပြောကြည့်တဲ့ဒီရာရုပ်တော့ခိုင်းရသေးပါရဲ့ရှင်များတော်တော်ဘောမှာပြည့်နေတယ်မတော်တာပေါ့နော်မဟာတတ္တဝတ္ထေရဘိက္ခုအာမန္တေတိမဟာတတ္တဝတ္ထေသံဃေမဟာကတ္တဝတ္ထေရောဘာမိွေနဘေသောကြောင့်အာမန္တေတိ၌အဘုဗ္ဗာမန္တရသူရာတိနေမိသီဣဇရတိဤဝဟုသောအာဇတိယဝါဒတိဟောသောဟောဒကတာအာမနေတိကဒုက္ကဒိယဝါဒုလဒုက္ကဒဝောသောအတ္တိယဝါဒကမိစ္ဆာယိဟောပိဟာဘိက္ခုဆက်ဆက်ကွာဘိက္ခုကကိုယ်ကိုယ်ပြန်နှပေးသောကြောင့်အာမနေတိ၌အဘုဗ္ဗာမန္တရသူရာတိနေမိသီဣဇရတိဤဝဟုသောအတ္တိယဝါဒကတိမဟောသောအောဒကံအာမနေတိကဒုက္ကံဣရိယဝါဒုက္ကံမဟောသောအတ္တိယဝါဒကမိစ္ဆာယိဟောပိဟာအာဝိဒ္ဓသံဃာအဝါကသာဒီဝါလိုဘုဒ္ဓီတဏီအောသောကဘူရဏပေသောကြောင့်ဘူရဏပေသောကြောင့်နိမယမ၌နိမယမ၌ပြယဝိဒေသနာနိမယမကပြယဝိဒေသယဝိသယဟောတေအာလောအမနမကရိယာမသတ်ဖြစ်လက်ကရိယာဝိသေဟလားပထမကတော့အာလောဟာအာလောဓမ္မသောဆက်ကြံလို့နောက်ကြတော့အာလောအနမကရိယာမဆက်ဖြစ်လက်ကရိယာဝိသေအာလောဘုဘဆရာကရိယာမှာသွားပြီးတော့ကရိယာဝိသေတနာစပ်ပါတယ်လားနော်ရပြီဒါဆိုတတ်တာလေဟုတ်လားအာဟုသောသူဆရာမတရားမြို့တန်နေဖြတ်ပြပါဣဒိကံဝါယောဥတ္တရေကိယဝိတိယဝပြတိဟုကံနဲ့ဥပရိယဝိတိယကိယဝိတိနာဝပြတိမလို့ရှိတော်မူသောအထောက်သာပြတိအာဟုသောဟုသောပတ်ဖို့မေဒါလို့ဟုတ်လားအဲ့ဒါဘာလဲပရမန္တရဲ့ဓမ္မဝိနည်းဝအာသရဝလားဓမ္မဝိနည်းဝဟာတော့မညာဓမ္မဝဝဇာသတ်မေကွာနာမနာမဝါကနာမဝါကဟေးနာပုတ်ပါဓမ္မငါတပုတ်ဝါကတပုတ်ငါကကြမ္မာရမှာပါအဲ့လိုကြီးပေါင်းဆက်လို့မရဘူးဟာမိတဲ့မိခွန်းကလာဓမ္မဘာဝစာသက်ပြပါလို့ပေါင်းမိတာကြီးတဲ့ကပေါင်းကြည့်လို့မရဘူးဟာနာမဝါကိုရေနပိသောကြောင့်နိမယမ၌နာမဘုဘာခေတဲ့နာမဘုဘာခေတဲ့နာမဘုဘာခေတဲ့သံဘုဘဂေရသူရမြာပစ္စည်းဟိုရောမလေးကောသံဘုဘဂေရအပစ္စည်းမာဝဝသောသောအတ္တိယဝသကတိမောဟသောအောက်ဒကေသင်္ခာယမကဒုက္ခိပရိယဝါဒုက္ခံဟောသောအတ္တိယဝသကဝိသေယိဟောပိကွာဟောပိဟောသာမေသာအိဗေသွားပုံလာသုံးပုံကံမန္တရာနည်းနည်းလေးကြည့်ကြည့်အိဗေနည်းနည်းလေးကြည့်ကြည့်လောက်တကံနဲ့တော့ပါပါဝါဆာဆက်မယ်ဝါကဝါကဒီဝေနဘေသောကြောင့်ဟမ်ဟမ်ဝါကဒီပတ်စရာနာမည်သေးရင်တော်ပြီနော်ဘယ်မှမသွားဘူးနော်ဝါကဒီဘဘုဒ္ဓီရာလေရာလေရာလေဒီဘဘုဒ္ဓီတွေ့လို့ဖြစ်မတဲ့နိဗ္ဗာန်နိဗ္ဗာန်ဘုဒ္ဓီလို့ရဲဒီဘတိအများကြီးပဲဝါကပြိကပါဒောရကဒီဘဘုဒ္ဓီဟမ်ပြိကပါဒောရကဒီဘဘုဒ္ဓီအဲ့ဒါပရိကပါရမလဲဝါနိပရိကပါပါရှင်းနာမှာတဲ့ဝိကပနတ္ထနဲ့ဥစ္စာဇောတွေကနှစ်ခုပဲဓမ္မဝါသုတ်ပိမကိုမူတိဆိုတာအဲ့ဒါဝိကပနတ္ထဓမ္မဝါသုတ်ပိမကိုလောဆိုတာအဲ့ဒါပု္ပ္ပာကုသနတ္ထဝါလေးစာဆက်ပါလို့နာမည်ပေးရောဒီရဲ့နှစ်မျိုးเนาะအဲ့ဒါနာမည်ပေးတာစာဆက်တာပဲဆက်ရတော့ဒီအချိန်ကနေတည်ရပါဇတ်ဝါဝ
ဝါကဥပ္ပနတဒီဘဘုဒ္ဓီသောတကထေရပြည့်တယ်ဝါကဥပ္ပနတဒောရကဏိဘဘုဒ္ဓီတနည်းတနည်းဝါကပုစ္ဆနတပုစ္ဆနတဒောရကဏိဘဘုဒ္ဓီဟေးဟုတ်ပြီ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 သူကျတော့ဆက်ထွက်ခိုင်းဘယ်မှာထွက်ဖို့မလိုဘူးလေနာမည်ပေးလိုက်ပြီးသာပြီလေဆိုတာဟုတ်လားဒါမှကြတော့ ธรรมจรธรรมจรมาแล้วเปียมาพอนําไปได้ปิดตัวแล้วสุวิญญาณเนี่ยปูปูบ่ป่ะหรอล่ะวิญญาณแล้ววิญญาณแล้วทีนี้มาตรวจสอบแล้วพอว่าวิญญาณว่าวินิโกโลจะโพสนะสอบได้ก็วิญญาณว่าวินิโกมุรีวิกัปปนัตถาอัตถะตะโพตะโชโหตาอยู่อัสวาตัตตาวาวิกะ တလက်တွေတလက်တွေယူရတာကိုဝိကတ်လို့ခေါ်တယ်။ဒါမှမဟုတ်အရင်လုပ်ရင်အာဝိနည်းနောက်မှလုပ်ဝိနည်းကိုပြုလို့မရဘူး။တကယ်လည်းတော့မရဘူး။နော်။အာဝိနည်းကိုသင်ခဲ့ရင်ဝိနည်းကိုပဲအရင်သင်ဓမ္မကိုပေါင်းတကယ်နဲ့ပေါင်းနေလို့မရဘူး။တလက်ဟုတ်လား။လုံးစုံအနေနဲ့တကယ်နေတိရအောင်စီးတမုတ်စီးဝါတဲ့ရတမုတ်စီးဆိုတာတကယ်နဲ့ပေါင်းတယ်။တကယ်နဲ့ပေါင်းလား။ အထာတဖို့တချို့ကိုသာယူအပ်စွာတတ်တာဝါဝိကဲဒီကဲဝိကဲပါလာတာတချို့တလဲစီတလဲစီတချို့တစိတ်တရေသာလို့သာယူရတယ်အထာယူပေါ်မှာဆုံးတနေဆုံးတနေအမျက်မမှတ်အာမိယမဝါဇ္ဇမအထာယူပေါ်မှာဆုံးတနေဆုံးတနေအမျက်မမှတ်အ အာနိယမဝါဒကတခါတည်းအကုန်ယူရင်ကြီးလေတခါတည်းတခုတခုယူလေတခါတည်းတခုမှမယူတမတော်ပြောဟောပရိသတ်တော့အစားလုံးပါလေဘာသာတော်ဝါသောရတော်ဝမရုဒတော်ဝအာမရုဒတော်ဝအဲ့ဒီဝါမျိုးကဝိကံဝိကံဘာလို့အာနိယမအာနိယမဒီဘေးရံဒီဟာအကုန်ရှိခြင်းလည်းရှိမယ်နှစ်ခုသုံးခုလောက်ရှိခြင်းလည်းရှိမယ်ဟာတခုမှမရှိပဲလေဖြစ်ခြင်းကြလေ အားလုံးရှိဒီမှာလည်းရှိတယ်အားလုံးအကုန်ရှိခြင်းလည်းရှိမယ်တချို့တဝဲရှိခြင်းလည်းရှိမယ်တခုမှမရှိပဲဖြစ်ခြင်းလည်းဖြစ်မယ်အဲနော်အဲ့တော့အာနိယမဝါလို့ခေါ်တယ်အာနိယမဝါတတ္တမအထယိဘုံမဆုံးတနေဆုံးတနေအမြဲမမတ်အဲတစ်ချိန်လေးဒါကသမုတ်စီတစ်လက်စီဒါဝိကံ ယူတစ်ချက်မယူတစ်ချက်ကအာနိယမအဲအဲ့လိုပါဟုတ်လားဒါနောက်မှညာဣတိသာသမေဥညံဝါတိကဣတိမိတာဟာလို့သာဣတိပါဘုရေဝေနမေသောကြောင့်အာမန္တိနိအာကာရာအာမန္တိကအာကာရဝဒဝေဇာယိတနည်းတနည်းဣတိပါဘုရေနမေသောကြောင့်ဣတိပါဘုရေနမေသောကြောင့် အာမန္တိကညီတဲ့တနာဝဒဝိဇ္ဇာယိအေခွဲ့ပေးရတော့ညီတဲ့တနာဒီဒီဒီတို့ကိုရွေးဝိနည်းဝါတိဝိနည်းဝါဘူရအာမန္တိတိခေါ်ရွေးတိတိရောမူကြီးခေါ်ရွေးတိုင်ရောမူကြီးခေါ်ရွေးတော်ရဲ့အာကာလခွဲ့ပြီးတော့အာမန္တိတိခေါ်ရွေးတိတိရောမူကြီးခေါ်ရွေးတိုင်ရောဂိမ်းအဲဒါတော့အာမန္တိတိဝိနည်းဝါလော ဣတိဣတိတို့အာမန္တိတိအဲ့လိုပြောပြရကြတော့ဣတ္တဒနာအာကာရကပေါင်းပြီးတော့ဖြစ်တဲ့အကြောင်းကခုရဲ့အာမန္တိတိနော်ဘယ်ကူအာဟံတို့ဘယ်တဲ့တာရံခတ်ဘူးအဲ့ဒီကဲဣတ္တဒနာလေးပါမယ်နောမယနာပန္တိသာသနဲ့အာနိဝါ တဏှာမရှိပါလဲပါလဲကျင်ထားရင်တရားနေရာပြောဖို့မလိုတော့ဘူးနော်အခုကဆက်လက်စတင်ပြောပြီးတော့စီအောင်ချောက်လိုက်ပါဟန်ဒီပါသာဒီအောင်လို့ဘုရားဟုတ်တယ်ပါနောက်ကဝိဒိတိယကျန်သေးတယ်ကွာဟန်ဒီပါသောဝိနဝိသောကြောင့်မဟာကတ္တဝါနာဉာဏ်ဉာဏ်ဝိနေတနာမဟာကတ္တဝါကဉာဏ်ဉာဏ်ဝိနေတရားဝိဇ္ဇာယိဟုတ်တယ် ပန္တိအရှင်ဖြစ်တော်မူသောမဟာကတ္တဗမဟာကတ္တဗာကြီးဗျာအဲ့ဒါပန္တိအရှင်ဖြစ်တော်မူသောပန္တိပရထထင်စေလေးဆိုပြကြတာ
ပါကတိ ဟောသောပါကတိဩဒကတာ
သောတော်ပြပါလေဒီမှာကလောမေဘာကြောင့်လဲယဟန်တွေကိုမိတ်တော်မေရပါလေဆိုတော့တမ္မာဝိညာဉ်ဝါသင်္ကာရယမှာဒါလေးကိုကြည့်ပြီးတော့အကြောင်းပြလို့ရပါဗျာဓမ္မာဝိညာဉ်ဝါသင်္ကာရယမှာဆိုရင်မဟာကတ္တဝဒီရောဖြစ်ကိုကြည့်ရင်သင်္ကာယိသင်္ကာယိတုကာမောပေါ်ရယသမဓမ္မာဝိညာဉ်ဝါသင်္ကာယိတုကာမောတတ္တမဓမ္မဝတ္တရောဝိညာဉ်ကိုတော်ရောသင်္ဃာနာတင်လို့တဲ့ကြောင့်အဲဒါသမုတ်ကြီးလိုက်လို့ရသွားတယ်ဓမ္မကို၎င်းဝိနည်းကို၎င်းသင်္ဃာနာတင်လို့တဲ့ကြောင့်အာတမဘုရားအစသင်္ဃာနာဒီမှာပထမလေးထည့်ရတယ်ဇာလမပထမဓမ္မဝိနည်းဝသင်္ဃာရီတို့ကံတော်အရင်ဆုံးဓမ္မကိုတော်၎င်းဝိနည်းကိုတော်၎င်းသင်္ဃာနာတင်လို့တဲ့ကြောင့်လို့ပထမလေးထည့်ရတယ်ပြီးကကိုပြန်ကတော့မှာတကယ်နဲ့တကယ်တော့မရဘူးလေ။တလက်ကြီးတရားမှာဆိုရင်ပထမလေးတည်းပေါ့။ယသမပထမဓမ္မဝါဝိညာဝသင်္ခာယိဒုက္ခမောတတ္တမအဲ့ဒါကအာဂရစကလုံးလေးကိုကြီးပြီးတော့ဒိဋ္ဌိရဲ့သုံးသပ်ပြီးပရိဟာရကဘောကလောက်တာနော်ဒါသူ့အရာဌာနနဲ့ရလို့ဖြစ်အောင်စာကြရတာလောက်တဲ့တိုင်နိုင်ရမယ်နော်ရှင်နာနာထိုင်နေပြီမဟုတ်ပါတော့ထိုင်နေရင်ဒါကသင်ဝေကိစ္စပြီးပြီလေယန္တာဖြစ်တယ်ယန္တာဖြစ်လို့ကြွားလာတယ်ကြွားလာပြီပြီပဲဒါတိကမလားဘာလို့ပြန်ကြနေရဖြစ်တယ်တန်ခါးနာတင်လို့ရတော့ပထမလေးကျရင်အရင်ဆုံးဓမ္မကိုတော်၎င်းဥညာကိုတော်၎င်းဆက်တယ်နဲ့ကျတော့နေရတော့ဘယ်လိုကိုဥစားပြရမလဲပေါ့သမဘုသောတော်ဘုရားမြို့သောတော်အရှင်ဘုရားသံဃာနာကျင်းလို့ရဲ့ရောတတ္တမသမဘုရားမြေဒီပြန်တော့ကြည့်ကြပါလေအဲလိုသာသနာစကားလုံးလေးကိုချိန်ပြီးတော့ပါအကြောင်းပြပြိဟာတဲ့သဘောကလည်းရတယ်။အဲဧဝံမိသိနေသောတတ္တမအာရသမတေကိုဧဝံမိသိသောသောအာရသမသတိယနာလို့ကြားလိုက်သတ္တမမဟာသတ္တဗ္ဗထေရဝေကုအာမန္တိတိလို့မြင်လိုက်ထုတ်လိုက်ယသမပထမဓမ္မဝါဝိညာဝသင်္ခာရိတုကာမောတတ္တမပြိဟာရဘောကမဟာသတ္တဗ္ဗထေရဝေကုအာမန္တိတိပရိဟာရဟောလို့တော့မင်းလားဟဲ့နော်မယ်နာမူေနံဧဝနိဒေနောဘောအာယသမကဝေကယိ၌နိသိဉ္ဇေကိုလက္ခဏာအာရုစီအကြည်ကြံ၍သတုကထုတ်ပုံအဲ့လိုဆိုအာဟိကာယဝဇာနာယိသိဉ္ဇေကိုလက္ခဏာအာရုစီပြိအကြည်ကြံ၍ကာယဝဇာနာယိသိဉ္ဇေကိုလက္ခဏာအာရုစီပြိအကြည်ကြံ၍ဘောကဘောကဒရောကတော့ဘယ်နေပြီထိုင်နေပြီပါတော့လေထိုင်နေသေးဝဲပြီတော့ပြီတော့ပေါ့အလုံးမပြီသေးဘူးပေါ့ရှင်းပါတော့ဒါကလာမီးလေးရှင်းပါတော့ပြီပါလေဒီအနန္တရောက်ပြီတော့ပြီတော့လာအလုံးမပြီသေးဘူးကာညီဝါကြဒီသေးသေးကိုလက္ခဏာအရုစီပြီအခြေခြံလေးဆောဘောကဒရောကတော့ဘို့ဟုတ်ပြီဒီနာနူဝါဒီသေးတော့ဘောအာယသမကိုယ်ကဘောကနေအနာဂတမမာကတဝတိယောဘေဟူအမန္တေတိသောရဏာကိုယသမယသမပရမံဓမ္မံဝဝိညာဝသင်္ခာယိတုကဝတတမဒီရကဘောကနေမာကတဝတိရောဘေဟူအမန္တေတိပြိယရာဟောတိဟောတိဟောတိဆရာရဲ့ဉာဏ်ဉာဏ်လုံးလေးနော်ဒါတကယ်ကနမရှိတယ်ပဲဒီအဘိဓိပ္ပာယ်ယူတော့မေ့ရတာမဟုတ်လားရှင်အနန္ဒရဟန္တာဖြစ်ပြီးတော့ရှင်းွယ်ရောက်နေပြီဖြစ်ပါလေဘာဖြစ်လို့ရှင်မသတ္တဝါကဉာဏ်များကိုမိတ်ချတော်မူရလဲဒီအာကရစကလုံးကိုပဲအကြောင်းပြပြန်လို့ဒီခြေလုံးပေါ့ဟုတ်လားတုတ်ဒီမှာကိုတော်တော်ဝိရိယကိုတော်တော်ရှင်းဦးစွာသံဃာနာတင်လို့ရရောအယုတ်ကိစ္စစာလုပ်ရတော့ဗျာစီဝေရပြီးတော့ပြီးပြီးတော့တော့အယောက်ကမလို့ရလေဘူးတတော့ကာဒီဝါကြဒီတိုင်းလေးကိုလက္ခဏာအရုစီပြည့်အခြေခြံ၍သောရကဘောကဒရောကရောကိုအင်း
านิเตโนสุอายตมะปุระกะโบกะเนรากะตมะมากะตมะเจโรเบกุอามันเดีโทรนาโตยะตมะปรมะธัมมาวาวิญญาวาติงายุตุกาโมตะตมะปิยารกะโบกะเวมากะตมะเจโรเบกุอามันเดีปิยารานิยันยะบาลักขณะโหปิเนสวมุลักขณะโหปิเนสวมุโดลักขณะสวรกะยีဒီနေ့သောရကေယေတုအာဘောတိယေယေတုအာဘောတိယေတုအာဘောသောရကဘောကပြတ်တယ်ယောလက္ခဏာကိုပြီးနေဆုံးမူကိုလက္ခဏာသောရကဤယေယေတုအာဘောတိလက္ခဏာကိုပြီးနေဆုံးမူကိုလက္ခဏာသောရကဤယေယေတုအာဘောတိလက္ခဏာကိုပြီးနေဆုံးမူကိုလက္ခဏာသောရကဤเนี่ยเยดูอาบอดีเอ้ยอะไรนิเต็งเนี่ยหนอมาตัตตมันฑะด้วยอย่างลักษณะอารุธิจั่นกล้วยฉิเดโซดะลบปันกล้วยก็ต้องมีอ่ะสรกะโบกะตะดุกะโถไล่เดปริหารกะโบกะก็တော့อาการะสกะลงก็เว้ยสิมากัตวะเนี่ยอาบอก็พั่นพี่တော့ปริหารกะโบกะโถไล่จ้ะကျွန်တော်ကြီးဘာလို့မိမ့်ပါလဲအာဒါလို့ချင်လို့မိမ့်တာပဲဆိုတာသိကြလေအဲအဲ့ဒီအာဘောကိုဖမ်းပြီးတော့ပရိဟာရကဘောကလောက်တာတခဏောက်တည်းကြတော့လက္ခဏာပုတ်ထုံးရဲ့အရာရှိဒီမှာများစွာဟိလေဝင်တည်းလက္ခဏာတွေ့ဟောဒီလက္ခဏာဟာပရိဟာရကဘောကသုံးလို့ရတယ်ဟောသာသောရကဘောကနေမှာပရိဟာရကဘောကဖြစ်ပြန်ရောတယ်ကနော်လက္ခဏာဘုထုရဲ့အရာရှိဒီမှာများစွာဟိလဲဝင်တည်းတတနေအာရလမန်တောအရာနာနာဒီနေ့ဒီနေ့ထိုင်နေကြည့်ဒီဤရဲ့ဖြစ်ကြောင်းတို့ဟိတ်ဥပမာကိုပြန်နမတိမှာနေပြခဲ့တဲ့ဟိတ်ဆိုတော့လားပရိဟာရကဘုကတော့ဖြစ်တော့ပါလေအဲဝနည်းဒီနေ့တတနေအာရလမန်တင်းဆိုတာလေးကိုပရိဟာရကဘုကဒီတိုင်းကလည်းလဲရတဲ့လက္ခဏာဝန္ဒောသံပန်လက္ခဏာဝိလောပြီးတော့အိဝန်နိဟိနတတတအာလမတော်စလဲရတယ်။ဓမ္မမဟုပထမတန်းနဲ့ပြောအိဝန်နိဒိနောသောအာယလမယတမအိဝန်နိဒိနောသောအာယလမလို့အဲ့လိုကရိယာလုပ်ပြီးတော့ယတမတတမတဲ့ရင်လည်းဖြစ်တယ်ရ။သူ့ကိုပရိဟာရကဘောကကျန်မှာနော်။ဒါလို့သောရကဘောကလို့ကဘောသောရကဘောကအဲ့တော့ဩမဟာကတ္တဝတိရောဘိက္ခုအာမန္တေသူနှစ်ချမ်းခွဲလိုက်ပေါ့နန္ဒမဟာကတ္တဝတိရောမဟာကတ္တဝမတိဖြစ်ဒီမဟောပါလောထာကမဘိက္ခုအာမန္တေမတိဒီပါလျံနေနေရလေထာကမဘိက္ခုအာမန္တေအဝတ္တဘုရမန္တနာယမဓမ္မဝုနေယဝတိမရှိလို့ဓမ္မဝုဓမ္မဝုလေအယံသမဏတိနာမလဘုနေယဝုမူတိအယံသမဏတိနာမလဘာဖြစ်လို့ရဟန်းနေမိရတာလဲအဝဏိတိတတမေအာယလမန်တေတမမဟိကနာယေအဝဏိတိနတတတအာယလမတ်တောတမမဟိယတမတတမထေအဝယတမအေဝဏိတိနောသောအာယလမတ်တလမပရိဟာရကဘောကအရှင်အနန္တထိုင်နေပြီဖြစ်တဲ့ရောက်မလို့ရဟန်းတွေကိုမိပါလားဒီအင်္ဂါသောရကဘောကမရှာခြင်းရောက်ကိုယ်ထဲနေတိုင်နေပါမှာသောရကဘုရားလုံးလိုက်တာနော်ရှင်မဟာကတ္တဝမထေရမထေရဖြစ်ပြီးမဟုတ်ပါတော့ဘလိုရန်မျိုးချင်းနေနေကြတယ်နေရတယ်လေအရှင်အနန္တထံကြီးရဲ့ကြောင့်ဘောဓမ္မမော်လဲအပေါ်မှာပြုတ်ခဲ့တဲ့သကလုံးလေးကိုသောရကဘောကမထေရတည်းဟာဘာဝနာတူကြောင့်၅ရက်နဲ့ဘယ်နှပိုင်းမှာဇာဝနာတူကြောင့်၅ရက်နဲ့မှာပေါ့လေအော်လာပြီကြောင့်အဲသံဃာနာကျင်းလို့ကဝါကောင်လာမှာစားတယ်လေဝါကောင်လာဆိုတော့လောကတော့ပါပွဲပေါ်နေတယ်တောင်ကျုံနဲ့ပွဲလေပါပွဲလေတောင်ကျုံနဲ့ပွဲပါအေးသံဃာနာကျင်းတဲ့တောင်ကျုံပွဲလေကွာသာသနာတောင်ထိတ်မှာပီတိသာသနာလာနဲ့ပြုံးဘုရားသာသနာတော်ငါတို့ကွာလားဟေးတသာသနာလုံးအဲ့ဆရာရောက်လိုက်တာဟာဆိုတော့ပြုံးပြုံးနဲ့
မျက်နှာကပြုံးတဲ့အမူရမပေါ်သိက္ခာမဝန်တာလို့အားပြတော့ငါတို့လုပ်တဲ့နာကိုလည်းဥအောင်လုပ်လိုက်ရတာဟာသာသနာလို့ဒီကပ်ပြေရပြေဖြစ်ကမ္မကတိကောကမ္မကမ္မဖြစ်ကမ္မဝင်ဆဲရရင်မလွယ်တော့ဘူးဟာသူပတ်တာလို့ပုဂ္ဂိုလ်တွေကပွားလာမှာတခါလေအဲဒီကမ္မဆဲလို့တော့မလွယ်တော့ဘူးဟာသာသနာတောင်ထိတ်ကမ္မတောင်ထိတ်မှာပီတိသောမနတ်လာနဲ့ဝါမြောက်ဆွမ်းလန်းစွာဖြင့်တပြုံးပြုံးနဲ့သံဃာနာတင်ခွဲကျင့်ပါတဲ့လာဖြစ်လို့ဝါကောင်လာကိုပါလာခေါ်လဲတောင်ပြုံးခွဲလာပါလာလဲအဲတောင်မှာပြုံးရတယ်လေသာသနာတောင်ဓမ္မတောင်ပေါ်မှာပီတိသောမနတ်ပါနဲ့ကိုလုတ်တဲ့လေလို့နေဦးအောင်လုံနိုင်တာပြုံးတာပေါ့ကွာနောက်ကြတော့လည်းလည်းလေးကနော်နောက်ကြတော့မလဲဘူးတောင်ထိပ်မှာတပြုံးပြုံးနဲ့သာသနာကြာကြာတည်မဲ့ပွဲတော်ကြီးကိုနှွေးရတဲ့ကာလဖြစ်တဲ့ကြောင့်လောကဝဟာရစကလုံးလေးကိုအစင်းမြင့်တဲ့စကလုံးလေးပြောင်းတုံးလိုက်တာပါကွာဒီရှင်ဆိုတောင်ကျုံးမှာပြေလုံးနေရတယ်ဩနဘောမှာပြောနေရပြီဩစုံညောင်ပြောလေဟုတ်လားအဲ့မင်းတို့ကလည်းဘယ်မှာတော့ပြောနေကြလဲဟမ်ဓမ္မကြီးကတန်ထိတ်ပါရှင်နေရှင်ဒီဟာကြီးဟုတ်ဟုတ်ပါမလားဟဲ့အောင်မတ်တော်ရတော့တန်ရဲ့ဟဲ့မရရင်တန်ကတော့ထမ်းပြီးအောင်တော်ဟဲ့ဟဲ့နော်မရမင်းကပြုံးလို့ရတယ်လားခေါ်တယ်ညာသေးပါရှင်ဟောပြုံးမှာတော့ဟာတောင်ပေါ်တောင်ပေါ်မှာပြုံးနေလဲပါတော့နော်ဟေးဟောပြီသံဃာနာတင်ပွဲကဝါကောင်လာမှာကျင်ပါတာစတင်ကျင်ပါအဲ့တော့ဝါကောင်ပွဲဝါကောင်ပွဲတော့တောင်ကျုံပွဲဓမ္မတောင်ထိတ်မှာပီတိသောမနတ်သာရှင်လန်းချမ်းမြေစွာနဲ့ဘုရင်ကလည်းတကယ်တော်တဲ့ဘုရင်ကိုစောစောကမမေဆိုးဖတ်လာကြတာနောက်ပိုင်းကျတော့ဗရာတရားကောင်းတဲ့ဘက်ကတော့ညာပုဒ်ပြစင်မြေကရှင်ကြီးရှင်ကြီးဒီမင်းလူတဲ့မိရတယ်မရှိဒီမင်းကိုမိခဲ့လို့ဗရာတရားကောင်းတယ်လည်းမရှိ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 ဒါရတရားအကောင်းဆုံးနဲ့ကိုတို့အမိကိုဝင်ရတာလို့တောင်တိတ်မှာပြုံးနိုင်ကြတာပေါ့ဗျာရှင်တော်သူကမိစ္ဆာတိတိမင်းများဖြစ်နေလေဘာတတ်နိုင်မလဲဗျာသူဘာမှလုပ်နိုင်ဘူးဗျာဒီကတော့ရှင်တော်တဲ့မင်းကသုပ္ပတ္တနောကိုပါသွားမယ်ဆိုရင်ဒီပွဲကြီးဖြစ်နေမှာလားဟဲ့တောင်တိတ်မှာပြုံးလို့ရပါတော့မလားအာကိုရောရောကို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 ရောအဲ့လိုများလုပ်ခဲ့ရမလဲတောင်ထိပ်ကျုံးလို့ပဲရမလဲဗျအဲ့ရဘုန်းကမပြောခဲ့တဲ့ထေရဘိက္ခုဓမ္မလာရမှာမထေရအဲ့လိုဓမ္မလာပါခေါ်တဲ့မန္တကစိဝေကြပြီးပြီမဟုတ်ပါတော့စိဝေပြီးပြီဆိုရင်စိဝေချင်းကိစ္စပြီးပြီဖြစ်ပါလေဒါနဲ့ဘာဖြစ်လို့မထေမြတ်ကအယဟန်တွေကိုဘာရင်တရားမလဲလို့မင်းနေရလာလေဆိုတော့ခုနလက္ခဏာလေးကိုရှင်းလုပ်လိုက်ပါတဲ့အရှင်အာနန္ဒရောက်လာပြီးတော့ထိုင်နေပြီဖြစ်တဲ့ကြောင့်ပါတဲ့သူ့စောင့်နေခဲ့တာပါသူ့ကိုမစောင့်ခဲ့ရဘာလို့ဒီကဲကသံဃာတန်တင်ပွဲလုပ်ကြတယ်လုံနိုင်ပြီပေါ့ရာအဲ့တော့ပြောတာပြောရယ်ကျောင်းနေပြင်တာလေဇနနာကိုပြင်ရလားဗျာဘာလို့လဲတော့ဘယ်လိုနေမှစမ်းပြီးရယ်เจ้าเนี่ยซ่องอยู่แล้วก็จะรอดาวเนี่ยเจ้าเนี่ยซ่องชอบตัวไม่ใช่ยกตาก็ยกอยู่ดาก็อยู่ยกตาก็แยกอะไรก็ขึ้นบ่าวก็ต้องกินอยู่ล่ะโหเนี่ยกินตลอดอยู่ล่ะปี้ได้ล่ะแม่มาเนาะอารมณ์ปี้ตัวเนี่ยมันได้ค่อนข้างนานได้ชอบแล้วปี้ตัวเนี่ยเนี่ยเกษียณลูกอ่ะแล้วรู้ได้ไม่ใช่သံဃာတော်များရဲ့ဓမ္မနုဂဟတွေကလည်းအရင်အသင့်အသင့်အသင့်ဒါပေမဲ့ဒီအနန္ဒကဘောကောင်လာပြည့်တဲ့အသေးနဲ့ဒီဟာသောတာပန်မဖြစ်ရတဲ့တော့ဒေရုဒ္ဓတော်ဆောင်းရတဲ့မျိုးတိုက်ခွန်းပြောကြကြနောဆောကြရှင်အနန္ဒလည်းပညာရှိပြီပြီပေါ့သောသတ္တရဂုဏ်နဲ့ပြည့်စုံတဲ့မထေရ်ပြီပြီအတိပ္ပယ်လည်းရောက်မှာပေါ့လေတတိယတော့ဒီလိုအေးစက်အေးစက်နေခဲ့တာကတတိယတော့အစွမ်းမတတိယတော့ယုံလို့ပါဗျာဟ
မပြောရင်လည်းသူလည်းအဲ့ဒီတော့အတိတ်တော့ရောက်ကောင်းနေရောက်နေတင်လာတယ်ဒါသူ့ကိုမြင့်ပြောရပါလေသူကမြင့်မပြောသေးတဲ့ပြောတယ်တော့ဒီလောက်ပြီးကလုံးမဆောင်တာတော့အေးဆက်ဆက်နိုင်တာဗျာဒါလည်းအေးတဲ့မျိုးပေါ့နော်နောက်ဒီလည်းမျိုးကမြင့်ပြောရင်တပိတော်ဗိဓိတမှာချင်းကြီးချင်းကြီးအားထုတ်နေတဲ့အားလုံးကျွမ်းကျင်နေတာဗျာအဲ့ဒါနေချင်းကြီးဖြစ်အောင်လုပ်ပြမယ်ဗျာမပူနဲ့ခင်ဗျာမပူနဲ့ခင်ဗျာအဲ့လိုမြင်ပြောရင်အရှင်အနာတာခုနှစ်တာတက်မသွားဘူးလားအမေကဟဲ့ဆရာပါလေအမေကလည်းရဲရဲကြီးမထောက်ခံနိုင်ဘူးနော်ဘာများဖြစ်တော့ခုတော့ဆုံးပြတ်စောက်လုံးနေအမေကရဲရဲကြီးထောက်ခံပါဟဲ့အရှင်ဆရာပါလေအရှင်အနာတော့ရှင်းမွေးရမြောက်မြင့်ပင်ရမရောက်ဘူးလားကွာတော့ရှင်ဆရာတပိတော်ဗျာဒီအထက်မဲ့၃ခုလောက်အထက်ပေါ်၃ခုလောက်တော့အပါလေးဗျာနေချင်းကြီးပြောင်းလုပ်မယ်ဗျာဒီတော့ဒီသောတာပန်အရှင်ရောက်ပြီးမှတော့ဘာခက်လဲဗျာမလန်းခိုးလမ်းကပြီးတော့ဖြောက်နေပြီဗျာတဏှာနှလုံးတော့လမ်းလိုက်တာနဲ့ရောက်သွားမှာဗျာမပူနဲ့ခင်ဗျာမပူနဲ့ခင်ဗျာတပိတော်ပြီးရောက်လို့မှာဗျာမပူနဲ့ခင်ဗျာအချိန်ကြီးပြီးကိုပြေးရမယ်ဗျာအဲ့လိုအရှင်အနန္ဒကိုချင်းမွန်စကားနောက်ပြန်ကကြာကြာပါပါပြောရတယ်လေပြောတာပဲဖြစ်မှာပေါ့ဟုတ်လားပြောရဖြစ်မှာပေါ့တပည့်ကအားမလို့အားမရဘူးပေါ့လေပြောရင်ခင်ဗျာဒီတော့ကောင်ကြားရတယ်လားဗျာခင်ဗျာဒီဆုံးလာပြီးတော့နေပြီးဟောကောင်လာပြီးတော့ကြားလာပြီးလားဗျာဟုတ်ပြီကြားဆိုအားမမထုတ်တော့လည်းနဲ့သူကဘာလုံးလဲညက်တဲ့တမကသူကလုံးနေတာလေသူကတရားတွေလည်းဟောတာလေဘုရားပြိနိဗ္ဗာန်သံတော်အပူဆွေးနေကြတဲ့သူတို့လည်းသူအပူလည်းငင်းပေးနေတာဟုတ်ရဲ့တရားလေးဟောအဲ့တော့ဘုရားတွေလည်းတတိကိုပေးရတာအရှင်အနန္ဒာသူများတွေကဘလက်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 နဲ့တိတ်ပြောနေရောကိုယ့်အတွက်တတိပိတတိတတိပိတတိတက်နာအောင်ဒါအများလုံးတော့သူများကိစ္စကိုနောက်ပို့လိုက်ကိုကိစ္စပြီးရင်ဒီနေ့ကိစ္စလုံးဝပြီလေဘလိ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 ကပါလိဒီလားညရည်ကြီးဘလိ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 နဲ့တိတ်ပြီးတော့ပြောနေနေတော့တေချံကို့တဲ့ပြီးအောင်လုပ်ရမယ်ချင်တယ်လို့ဟောတော့နတ်ကတော်တတိပေးရတယ်ဆိုပါတယ်ဒါလည်းအေးဆက်ဆက်ပါပဲနောက်တော့ဘုနာတော်ကြီးတပိတော်ကျွန်တော်ညံ့ပါဘူးခင်ဗျာတပိတော်ဒီလမ်းလမ်းတည်ရတာပါခဲ့လမ်းတည်ရတာနှလုံးသုံးနှလုံးလိုက်ဒီပန်းနိုင်ရောက်တယ်တပိတော်ကိုယ်အစွမ်းကိုယုံကြည်တာပါခဲ့ကိုယ်ဟာကိုယ်အဲ့လိုမြင်ပြောတဲ့သဘောမျိုးနဲ့ရှင်းမွှဲမဲ့လက်ရှင်အနန္တကုန်တက်တော့မှာပေါ့လေနော်ဟဲ့အလုံးမရရှင်အနန္တကိုနှိမ့်ပြောချင်လားမြင့်ပြောချင်လားမြင့်ဟဲ့တုံးလာတိအောင်အစ်ဆက်ဆက်လုံးနေအောင်မြင့်ကဘလို့မြင်တယ်ကွာမြင်ရပါမဟုတ်ပါဘူးပြောရမှာပါလက်ကပြောရေးဆိုပဲရှိတယ်လေတော့ပြောညနေလို့ထင်ပါရဲ့ညနေချင်းကြာလို့တော့ဟုတ်လားမှန်ပါဩကြာလို့ညနေချင်းအဲ့ဒီရသေရဘိက္ခုဓမ္မသဘာဝယံတဏိပတိတာဒါကို sorry ပါပါလို့နော်မထေပြည့်တဲ့ယန္တိကမသဘင်သဘင်မန္တမအာလုံးစီဝေညညာရောက်ချီကြခုံကြီးဒီမဟုတ်ပါလောရောက်ရတာဒီဥပပြီးတော့လည်းဓာတ်ကဓမ္မကတ္တဝါပြီးတော့ဒီကမဟာကတ္တဝါဆိုကတ္တပြတ်တဲ့တော်တော့ကတ္တဝါစရိကဘုရားလိုက်တာဓာတ်ကမဟာကတ္တဝါရုပ်ဘောအမရိတိအာဟုသောပြရလာဝိညာဝတိစရိကျေလက္ခဏာပုတ်ထုတ်ရဲ့အရာရှိတိမှညာစွာနေလေဝန္တရီဆိုတဲ့အတိုင်းလက္ခဏာဝန္တကိုတံပံခံပြီးတော့လက္ခဏာကိုဖြုတ်လုပ်လိုက်ပါအေဝဏိတိနတတတအာယသမတောရှင်းအောင်လည်းလည်းသိတော့လည်းလည်းလည်းရတယ်အေဝဏတတအာယသမတောနိတိနတတပရာကြီးရဲ့အတိုင်းအေဝဏိတိနတတတအာယသမတောပြရတော့ပါနော်ဘာသာတပါရဇဘိကောအာမန္တိအာဟုသောတရားလာဝိနည်းဟောဒီအဲအဲ့လိုထောက်ပြအဲ့ဒါကလက္ခဏာဘော
लखना पौठों ये ऐयाशी दी मान्या द्वाइनी ले वंदरी उदानी ये में ये लखना वो हेलो ये सर्गा बोगा ठोंडी री थोड़ा रुमा रो लखना आरुषी पी अच्छी चांगी सर्गा बोगा सर्गा ठोंडी री ये वंदी दी ने बा सर्गा बोगा बेगा ठा ले या ले प्री हरे का बोगा ठा बेगा ठा ले या ले है प्री हरे का बोगा बेगा ठो कठो दा ว่าเทราเบกุธรรมตบายันตานิปฏิตาอะดิเทพะตวาริโหอยู่ไปแล้วสรกะบุกะถอดเลยเออนมัญนะนานุนานุเทราเบกุนานุเทราเบกุธรรมตบายันตานิปฏิตานานุเทราเบกุธรรมตบายันตานิปฏิตาสรกะบุกะนี่ รากะตวะภากะตวะเถโรภิกขุอามันเตติเอาดะเอาดอเปรมะเนมายามะธัมมาวะอุนิยวาดีโสระนาโตเอวันนิเถนะตะตะอะตมะโตอะเรตะนียะตมะนิเถนโตโตอะยะตมะตะตมะยะตมะเอวันยะตมะเอวันนิเถนโตโตอะยะตมะตะตมะปริยะระกะโภกะอะเร เอมหากัตตวะเถโรเบกุอามันเตติอาวโตเกมระมันติมายามะธัมมาวาอุนิยวาดีปริยาราอะหอติอีกาลักขณะโกอีกาลักขณะโกเฮปิเวสรภาวะสรกะโรปงดีเอหอตินะขณะโกปิเมสมุโตยะนะสรกะอิเปญญะเถโรอาโบดีโหจิเว ปฐมนี้โบถูกกล่าวแล้วลักขณะโบเข้าเยไอ้อาชีเตมาญาติเลยเวรันตรีเนี่ยอันใดทุกอย่างนี้โบถูกกล่าวแล้วนั้นเปลี่ยนต้องถูกป่ะเนาะกาลีวาจานิเตนโกลักขณะรู้สีปิยะเจจายเยสรภาวะสรกะโรโกนานุเตนานุเอวานิเตนโกโบอายะตมะสรกะโบกา อารากะตมะมหากัตตวะเถโรเบกุอามันเตติโตระนาโตยะตมะปรมันธัมมวาวินิยวาติงาหิตุกาโมตัตตมะปริยะระกะโภกะเอมหากัตตวะเถโรเบกุอามันเตติปริยานาอะภิติยะอาการะโกปริหารกะโภกะเทลงมามะโลอามันเตติเจเมยัตถายะนะตะนี้ นานุตะนีเตนานุเทราเบกุธัมมตวายันตานิปฏิฏาโสระกะโภกะเนอะระกะตมะมหากัตตวะเถโรเบกุอามันเตติอาวโตเกปรมันติงายามะธัมมาวุนิยวาดีโสระนาเนเอวันนิเตนะราตะตายะตมะโรตะนียะตมะเอวันนิเตนโกโสอายะตมะตะตมะ ปริยาระกะโภกะเอมหากัตตวะเถโรเบกุอามันเตติอาวโตเกปรมันติงายามะธัมมาวุนิยวาดีปริยาระตะนีกัตตะโพนิขะละนานุมหากัตตวะเถโรโสระโสระโสระกะโภกะเนอะระกะตมะเบกุอามันเตติโสระนาระกะตมะเบกุอามันเตติ อาวโตเกปรมันติงายามะธัมมาวุนิยวาดีโสระนาโตเอวานิเตนะตะตะยะตมะโรตะนีญะตมะเอวานิเตนโกอายะตมะโตอายะตมะตะตมะปริยะระกะโภกะเอเบกุอามันเตติเกอาวโตปรมันติงายามะธัมมาวุนิยวาดีปริยาระ อีกาอีกาลักขณะโหเฮโลเยสรภาวะสรกะโรบงดีอะติอะติลักขณานออาริสิอัจฉิเจียนมิโรทุกขาระตะนิเนาะลักขณาโหเฮเจียนมิมาสรกะทุกขาระตะนิอะติเอกะ ข้าวิยะรออาการะวันตะมะตุปะมะแท้เปล่าเนี่ยเราว่าตังเนี่ย
ဘိက္ခုအာဟံတုကကတတုံလုံးနဲ့ရတာဘုရားဘိက္ခုအာဟံတုကလည်းဒီလိုကြောင့်မိတိမဟုတ်ပါလားဘာလို့ရဟန်းကြီးရဲ့ဆုံးဖြတ်ရလဲအာယတမပထမဝိညာဉ်သင်္ခါရဤကံတတမလို့ရဖြစ်တာပေါ့လေကထားလိုက်တော့မကျင်တဲ့ဘုံနိုင်ပါလေကာမေကာကြီးမှာတုံးဝဲကြတယ်လေကြောင်းကျိုးဖြစ်တယ်ကြာပြီးတော့သတုကကြမ်းလဲသတုကကြမ်းလဲကာငယ်နယ်ကာကြီးမှာကာငယ်ကအကျိုးပြဝဲကြကာကြီးကအကြောင်းပြဝဲကြအကြောင်းပြဝဲကြကပရိဟာရကဘောကဖြစ်တယ်ပရိဟာရကဘောကဖြစ်တယ်ကာကြီးကပရိဟာရကဘောကကာငယ်ကိုကာငယ်ကမှာနှစ်ချမ်းခွဲလာအဲ့ဒါတော့ထားလိုက်တော့ဒီနိယောနာမသူသရဂဘောကထိုင်ခုနကမှမဟာသတ္တဝါကြီးတော့တိတံဆွဲပြီးတော့သရဂဘောကလက်တလို့ပဲဒီနိယောနာမဝိနိတိဟောပါတော့သဗ္ဗဓမ္မဗုဒ္ဓသာသနတ္တအာယအတိတော်ဘုရားသာသနာရဲ့အဖြစ်ကြီးရတယ်ယတမဝိနိတိတ္တသနံထေတဟောဒီတ္တမပရိဟာရကဘောကဗုဒ္ဓသာသနတ္တအာယပရိဟာရဒီနိယောနာမလေးကိုခွဲတော့ပြီးတော့သူသောရဂဘောကလုံးလဲနောက်ကပါတဲ့ဗုဒ္ဓသာသနာတ္တအာယောသောရဏာနဲ့ပြေလာတာလုံးလဲအကျောင်းပြဝဲကြတဲ့ကာယီကိုပြေလာတာဘောကအဲ့ကမှတက်တာမှထည့်ပြီးတော့ပြေလာတာဘောကလုံးလဲတော့ကာမေကာကြီးဝဲကြတဲ့သူကတော့ကာမေကာကြီးဝဲကြသောရဘောကသောရဘောကိုနာနုဝိညောနာမနာနုဒေနာနုယောနာဝသရဂဘောကနိရဂနဝဘုရသာနတအာယုသောရနာဟုယသမဝိနိတိတေသာသနာတိတောတိယသမပိယရဂဘောကနိဘုရသာနတအာယုပိယရာအေဟောပိဟောပိဟောပိဟလားဝိညောနာမဝသောရဂဘောကလောနောက်ကပါတဲ့သဘာဝသောရဏပရိဟာရလို့အကြောင်းပြဖြစ်တဲ့အခါကြီးကိုပရိဟာရကဘောကလို့တခါခါကြီးတဝဲကြတဲ့သောရကဘောကတချို့ကထုတ်ပါဆိုရင်လက္ခဏာကိုပြီးနေဆုံးမှုထောလက္ခဏာသောရကရည်ပြင်ရည်တို့အာဘောဒီဝိနည်းထိတဲ့လက္ခဏာဝန္တနဲ့လက္ခဏာကိုသောရကဘောကလို့ရဝိနည်းထိတဲ့ကျက်လက္ခဏာကသူကသောတကဘောဂနဲ့ပရိဟာရကဘောဂသူကသောတကဘောဂတော့ဟောလို့လို့မရှိဘူးเนาะနောက်ကသာသနာထိတံဟောဒီမှာသာသနာဆိုတဲ့ဘောဂကခုနကကတ္တကိုခွတ်ထုတ်တယ်လို့သောတကဘောဂလည်းရတယ်ဒီဝိနည်းထိတယ်ကသောတကဘောဂဖြစ်မှာထားလို့ဘောမမရှိဘူးပရိဟာရကဘောဂကဖြစ်နေဟောအဲ့တော့လက္ခဏာကိုပြိနေစဉ်မိရရဒီဝိနည်းထိတဲ့ကိုထုတ်လို့မရဘူးเนาะဝိနည်းထိတဲ့ဒီလက္ခဏာအာရုံစီဖြစ်တဲ့တော့ပုံမဟုတ်ဝိနည်းပင်တင်းသာတော်လေးပဲဆိုတဲ့ဒီလောကသုံးလို့မရဝိနည်းတည်တဲ့ကြောင့်သာသနာတည်ရလို့ပရိဟာရကဘောကအကြောင်းပြလာလို့လို့ရတယ်ခုနဧဝံနေတဲ့နေတော့ကတော့နှစ်ဖက်သုံးသပ်လို့ရတယ်သောတကဘောကလည်းကြံလို့ရတယ်ပရိဟာရကဘောကလည်းကြံလို့ရတယ်ဒီဝိနည်းထိတဲ့ကြတော့သောရဂဘောကလုံးလို့လုံးဝမဖြစ်နိုင်ပါဝိနည်းတည်တည်မဟုတ်ပါလို့ဘလုံးမှဖြစ်လို့မရဘူးဝိနည်းတည်ရင်တည်းအကြောင်းပြစကားလုံးတာဖြစ်တယ်ပရိဟာရဂဘောကကဖြစ်နိုင်တယ်ဒါကြောင့်သူ့ကိုသောရဂဘောကမလုပ်တော့ဘဲနဲ့သာသနာထိတံဟောဒီစကားသုံးလုံးမှာသာသနာဆိုတဲ့ပရိကတ္တကိုသောရဂဘောကလည်းထိတံဟောဒီဆိုတဲ့စကားလုံးကိုပရိကတ္တနဲ့ပြေးရဖို့သောနာနဲ့ပြေးပါတော့လို့ဝိနည်းရဲ့ထိတိကိုဝိနည်းရတာထိတတဓမ္မဘုယတမဝိနည်းရောထိတောတတမလက္ခဏာကိုဟိတ်လောက်ပါလက္ခဏာကိုလက်ပေါ်လက္ခဏာပေါ်ထုတ်ရဲ့အရာရှိသည်မာမြတ်စွာဟိလေဝိန္ဒတိအဲ့ဒီကန္တာလို့လက္ခဏာကိုပြီးနေဆုံးမစက်နေရရာဘာကြီးဝဲတော့ထုတ်လုံးဝမဖြစ်နိုင်ပါအဲရောလက္ခဏာလည်းလက္ခဏာလည်းဟာလက္ခဏာအားလို့ရှိတော့ဖြစ်နိုင်မှာမဟုတ်ဘူးနော်ပရိဟာရကဘောကတဲ့ထိတ်မျိုးကတော့တုံးဝင်ရတယ်နော်သူကကတော့ပိုင်ရတယ်စကားရဲ့မာလုံးရှိတယ်အလေကလုံးမစောရကဘောကလည်းနောက်နှလုံးမစောရနာနဲ့ပရိဟာရကရှင်းနှလုံးမပရိဟာရကဘောကလည်းအာငါလုံးခွဲလုံးကိုရှိရတယ်ခ
마니와자 너가 뭐가 들어가려고 나누 나누다더네 너가 뭐가 나누다더네 너가 너가 뭐가 네 나가다마 디다 어디 너라나 어때 이렇게 캐렸다거나 말뚝이야라 되고 네 나가다마 디다 어디 너라나 또 ยะนะมาวินิยอทีโตตะมานิเนะดิวะโนวินิยะตาทีตะดาโอเคตะนี้ยะนะมาวินิยอทีโตตะมาปริยะระกะโบกะโอเคเอทีดาวะดีปริยะระเอโอเคเวกะมาบามะกุญจองอะเวเนาะตุแทดิกิสะปีตอระเวอาลุเนคอเรนซีตอระตะกะดิกัตตาโอสอระกะโบกะละ ကိုယ်ကဒီကတ္တနဲ့ကရိယာကိုသောရဏနဲ့ပရိဟာရလက်အာလက္ခဏာကိုပရိဟာရကဘောကဟဲ့လို့ဒီလက္ခဏာကလက္ခဏာပြောသလိုလက္ခဏာအာရုဟိကျန်လို့လုံးဝမဖြစ်နိုင်ဘူးနော်။အာဒီအဲ့လိုလည်းတွေ့ရတဲ့တဲ့နော်။အဘောကနေ့တင်နေတော့ကလက္ခဏာအာရုဟိကျန်လို့ရတယ်နော်။ဟိမဲ့လို့ရတယ်နော်။နှလုံးသုံးလို့ရတယ်နော်။ဒီနေ့တင်နေဝိနည်းဖြစ်ကအဲ့လိုမျိုးသုံးလို့မရဘူးနော်။ဟိကလို့တဲ့သုံးလို့ရတယ်နော်
ද්‍රෝවරෝ බෝ තේ නානු දාදන සෝරක භෝවා නේ අරගතම අධිජෝදි සෝරණ තෝ විනියත අධිදදා තනි යතම විනියෝ ධිජෝ යතම විනියෝ ධිජෝ දතම ප්‍රියරක භෝවා නේ ที่จะออดีปริยาราอ๋อเฮ้ยยาเฮ้ยยาเฮ้ยยาแต่ก็ช่องเย็นเจ็ดเด็กข้างเงี้ยเนี่ยจูบเชียจูบเสร็จเจ็ดเด็กมาหน่วยจับบ้องวิโรสตุกัดเท่าไหร่กาจียาไม่มีใช่บุญอ๋อกาจียาตั้งเงี้ยจะใช่กันอ๋อกาจียาเงาตัวลงไม่ยากบุญอ๋อนี่เลยแม่เนี่ยก็มีบุญอ๋อปราดามีอ่ะอันนี้สบายอย่างมีบุญอ๋อ ให้เอาเข้าเองการเงินมาละเข้าเรียนเนาะตัตมะจะจะเป็นเรื่องนี้มาปัดตัตมะว่าเจ้าเจ้าสมุทรตัตมะน้องในดารุยาเอายาเขายาตัตมะน้องตัตมะยาวโดยเช่นน้องโยอาวะเจ้าเจ้าดีเด็ดที่ยาตัตมะเชี่ยเชี่ยยาตัตมะพอดียาตัตมะตัตมะเพื่อนสิบาปริหารกับโลกาเวนะ ยาธรรมะนอกธรรมะยอดโตชินนอกเมออาโวอจองปะตะรีเอตัตตมะสิยาธรรมะพอละอะโลกุทาโลกะเตยโยรามโหรยาธรรมะวิญญาณนามะพุทธะตะนะตะอายุตะธรรมะปิยะระบะวะโลยะนะกะสรณะปิยะระปิไตเตปะทะมะวิญญาณเตงายามะวะวินัยเตกัมปุคคะสรณะโลกะโลเลนันโนวิญญะ วิญญาณดีมหัศจรรย์ถ้าเกิดว่าปฐมเดงายามาพระลูกเอ็นคนต่างงานนัดเดียวมาเลยเอาวิญญาณสุดาเบียร์ตอนนั้นเลยอาจจะเจ็บใจจังนะโบวิญญาณนะวิญญาณจะกังวลเลยว่าสรุปว่าโบกันนั่นวิญญาณถ้าเกิดว่าปฐมเดงายามาเอ้ยแล้วมาโบกันมาบาร์เรสกันแล้วกันไงวะเนี่ย ง่ามาบาร์เรปัตมาวิญญาณเต็งไงยามะเอ้าเราไปวิญญาณวิชามโลตันีปัตมาวิชามโลตันีอภิเษกเวนเดียร์เนนตุนลีอาโบกาสระนิยามได้อภิวิชามีหรือไม่อาโบด้วยมาอภิยาวิญญาณวิญญาณต่างงานนัดเต็มเลยถ้าเสวยวิญญาณชามโลตัมมานิชามาโบ นั่นเป็นปัจจุบันธรรมเป็นไงยงจะปริกับปานเนี่ยเราเป็นไงมาลูกพิสุบันวัฒนธรรมเราเก่าปัจจุบันปริกับปานเรานั่นเป็นปัจจุบันธรรมเป็นไงยงธรรมเป็นไงจะบอกลูกสาวที่เป็นปัจจุบันนี่สิลูกเลยอะไรก้าวหนึ่งลูกเลยได้เลยก้าวหนึ่งสิ่งที่มาเลยนั่นเป็นปัจจุบันธรรมเป็นไงยงอะไรอาทิตย์เช้าคุณเรียนเนี่ยคุณเรียนอาโบกาวิเนียสเด็กกัมพูชาไม่ได้
ธรรมะเนี่ยกำพบยาวมีดอกสรกาโลกาลุกตาแต่ก็พระธรรมะเนี่ยปกติจีบดอกวินิจฉัยน้อมมาตั้งงานนาเต็งเนี่ยจีบมหัศจรรย์ธรรมะนาเต็งคงยาจีบมหัศจรรย์โอ้ถ้าเลยพระธรรมะมุปิสสานาโลปิสสาพระธรรมะนาโลปิสสาวินิยังเต็งกายโยวินิจฉัยน้อมมาตั้งงานนาเต็งคงยาจีบมหัศจรรย์โอ้เนาะအဲ့တော့သုံးဒီစောတကဘောကလုံနိုင်တယ်ပထမကတော့မျိုးရိုးပဲကံဘောဘောစောတကဘောကတန့်လုံလိုက်တဲ့ဝိညာဉ်နာနုဝိညာဉ်တတ်မှတ်တော့ကောနာနုဝိညာဉ်ပြတော့ပထမသင်္ခါရမှာသောတာနဲ့တွေ့ရရှိကယတ္တမထဲပြီးတော့တတ်မှတ်ပြအောင်ဝိညာဉ်ဘောကအနည်းအားဖြင့်အပြေရှောင်းတွင်ရောရနေတွင်လေအာဘောကဝိညာဉ်ကံပုဂ္ဂိုလ်ရှောင်းလိုက်နာမည်ပထမံဓမ္မံသင်္ခါရေယုံယမယေမသင်္ခါရမသဘောတဏပရိကပတိတဲ့တတ္တိနဲ့တော့လိုက်သင်္ခါရေယုံသင်္ခါရေယမဆိုရရပါတယ်သင်္ခါရမလို့ပဲနဲ့သင်္ခါရေယမဒါတော့အမှပြောတိုက်ရိုက်သွားတာပေါ့ဗျာဘာသာတော့သာမာအတင်ကနေသောရဏတာဘုရားနာမုပထမံဓမ္မံသင်္ခါရေယောနာမုပထမံဓမ္မံသင်္ခါရေယာမမလည်းလောက်ရှင်ရဲ့အေယဥပ္ပန္နလောကမှာအေယမဥပ္ပန္နလောကနော်သတိမြေလောကမှာသင်္ခါရေယာမအဲ့ဒါကံပုတ်လျှောက်တာတနည်းအားဖြင့်ပထမံဆိုတဲ့ကရိယာဝိသေသနာလျှောက်တာနာမုဣစ္ဆာဝိနည်းံသင်္ခါရေယာမသင်္ခါရေယောနာမည်ပိစ္ဆာဝိနည်းံသင်္ခါရေယောတမမောယမဆိုလဲတရားမှာပေါ့နာမည်ပိစ္ဆာဝိနည်းံသင်္ခါရေယမပရိကပ္ပလောကနော်သောရကဘောကလည်းပရိကပ္ပမလောကသောရကဘောကသက္ကတမပထမဝိနည်းံသင်္ခါရမှာဝိနည်းံကိုသောရကဘောကလုံးရင်တော့ပထမသင်္ခါရမှာဒါလည်းသောရနာလောကမယ်နော်သက္ကတမဝိနည်းပထမသင်္ခါရမှာဒါကြလို့ခုနတော့တဲ့အပြေချောင်းကွဲလျော်လာနေမှသွားရတော့ဓကမပထမဝိညာဉ်သင်္ခါရမှာတဲ့ပရိဟာရကဘောကတော့ဓမ္မဝိညာဉ်နမဗုဒ္ဓသောနတ္တအာယုဓမ္မပိဟာရကဘောကသူ့အတိုင်းနဲ့သွားတော့အဲနောက်မှရတာဓမ္မဝိကြည့်ပြီးတော့မှသာမင်းမဝဲချောသောရကတော့သူကထုတ်ပါအတွေ့အကြုံအလေးအကျင့်များတော့အတိညာဉာဏ်ကျက်ခါဘောဗျာလို့ယူကံဉာဏ်နာဘောဗျာဒီကလို့ဒီကိန်းရုပ်နာတရားကတော့နော်ဘယ်နာလာလာနဲ့နေရာလာတဲ့ရဲ့ကိုလို့အောင်တဲ့ပြည့်ဒီတော်လုံးဖြစ်ရလားလာခြင်းနဲ့နေရာကလာစာကြရတဲ့တွေ့ကြုံလေးဖြစ်ရှိတဲ့ပုဂ္ဂိုလ်တက်တဲ့ပြာလာအကုန်လုံးလေရခံငယ်ခံငယ်ငါသောရဘဘောကသူကရုပ်ကိုအဲရန်ဆုံးကံဘောပေါ်သောရဘဘောကလို့ဘာမှရှောင်းအောင်ပါဒီနာမှုဝိနည်းရောသောရဘဘောကနေသာဂသမဗြဟ္မံသင်္ခါယမဟုတ်ပြီသောရနာဟုတ်ပြီဘုရားသမဝိညောနာမဘောရတနတအာယုဒသမပြိယရကဘောကဒေဗြဟ္မံသင်္ခါယမပြိယရာအေးဝိညာဉ်ကံပုဂ္ဂိုလ်သောရကဘောကလောဒါကအပြေရှောင်းကွင်းလွယ်ရနေတွင်လေအာဘောကဒါရနှခါပဲလို့လေဘံပုဂ္ဂိုလ်ရှောင်းနာတကကရိယာဝိသေသနာရှောင်းနာတကပြန်ထုတ်လို့ရတယ်။သတိနာလူဗြဟ္မဓမ္မံသေဝါယေယာမ။သတိနာလူပိဇာဝိနည်းံသေဝါယေယာမ။သောရကဘောကဟုတ်ပြီ။နေရာဂတမဗြဟ္မဝိနည်းံသေဝါယေယာမ။ရာဂတမဗြဟ္မဝိနည်းံသေဝါယေယာမ။သောရနာဟုညတမဝိညောနာမဘုရားသာသနာ့အာယုဒတမပြိယရကဘောကဒီဗြဟ္မဝိနည်းံသင်္ခါယမပြိယရာဟာပိုင်တပါပိုင်တဟိပိုင်တဟိတာထုတ်ပါတေသာမှတ်မိပါအောင်ခံငယ်ငါသောရကဘောကသူတို့ကတို့ကိုဒီနာလူဝိနည်းယောသောရကဘောကနေအသာကသမဗြဟ္မံသင်္ခါယမသောရနာဘုရသမဝိနည်းယောနာမဘုရားသန္ဒနာအာယုဒသမပရိယရကဘောကဒေဗြဟ္မံသင်္ခါယမပရိယရာသတိနာမိဒေ
Nanu Brahma Dhamma Devayama Tami Nanu Visa Vinaya Devayama Horava Bhava Ne Tagadama Brahma Vinaya Devayama Torana Do Yadama Unionama Urata Drata Ayudama Priyara Priyaraga Bhava Ne Brahma Vinaya Devayama Priyara Abhivadoya